ຄົນທີ່ເຂົ້າມາກິນເຂົ້າຮ້ານຊາກຸຣະ ຫຼາຍຄົນກະສົງໄສວ່າເປັນຫຍັງຮ້ານອາຫານອີສານເຖິງຊື່ວ່າຊາກຸຣະ. ຫຼາຍຄົນກະຖາມວ່າເຈົ້າຂອງຮ້ານເປັນຄົນຍີ່ປຸ່ນບໍ່? ຕອບໄດ້ເລີຍວ່າບໍ່ແມ່ນ, ເຈົ້າຂອງຮ້ານກະເປັນຄົນອີສານນີ້ລະຄັບ. ມື້ນີ້ຊິພາຍ້ອນກັບໄປເບິ່ງຈຸດເລີ່ມຕົ້ນຂອງຮ້ານເຮົາ ວ່າເປັນຫຍັງຄືໄດ້ຕັ້ງຊື່ຮ້ານວ່າຊາກຸຣະ. ກ່ອນໜ້ານີ້ເຮົາກະໄດ້ເປີດຮ້ານຂາຍລັອດເຕີຣີ, ບໍ່ໄດ້ມີຄວາມຄິດວ່າຊິເປີດຮ້ານນ້ຳ ຫຼືວ່າຮ້ານອາຫານເລີຍ. ລະຫວ່າງທີ່ຂາຍລັອດເຕີຣີກະໄດ້ນັ່ງຫຼິ້ນໂທລະສັບໄປເລື້ອຍໆ ຈົນໄດ້ໄປເຫັນໂຄສະນາຂາຍຕົ້ນຊາກຸຣະ. ແວັບແລກທີ່ໄດ້ເຫັນກະຄືມັກເລີຍ, ງາມຫຼາຍ ງາມແຮງ. ຄັນຊິຊື້ມາວາງໄວ້ໃນຮ້ານລັອດເຕີຣີມັນກະບໍ່ເຂົ້າກັນ ແລະ ລາຄາຕົ້ນໜຶ່ງມັນກະບໍ່ແມ່ນຖືກໆເດີພີ່ນ້ອງ, ຕົ້ນລະເກືອບ 6000. ໄດ້ແຕ່ຄິດໃນໃຈວ່າຖ້າມື້ໜຶ່ງມີໂອກາດເປີດຮ້ານນ້ຳ ຫຼື ຮ້ານອາຫານຊິຊື້ມາຕັ້ງໄວ້. ຫຼັງຈາກນັ້ນກະຜ່ານມາເກືອບ 3 ປີ, ຕອນທີ່ຂາຍລັອດເຕີຣີຢູ່ ກະມີຄົນມາເປີດຮ້ານຊານົມຢູ່ຂ້າງໆຮ້ານລັອດເຕີຣີທີ່ເຮົາຂາຍ. ເພິ່ນກະເປີດຂາຍໄດ້ຢູ່ປະມານປີໜຶ່ງ. ດ້ວຍຄວາມທີ່ຮ້ານຕິດກັນກະສະໜິດຄຸ້ນເຄີຍກັນ, ຈົນມື້ໜຶ່ງເພິ່ນໄດ້ຍ່າງມາຖາມວ່າຊິເຊັງຮ້ານນ້ຳຊານົມຕໍ່ໃຫ້ ຊິເອົາບໍ່? ຕອນນັ້ນກະບໍ່ໄດ້ຄິດອີ່ຫຍັງຫຼາຍ, ເພາະວ່າຈັ່ງໃດເຮົາກະເປີດຮ້ານຂາຍລັອດເຕີຣີຢູ່ແລ້ວ. ໃນເມື່ອຮ້ານຢູ່ຕິດກັນກະເລີຍຕອບຕົກລົງເພິ່ນໄປ. ຫຼັງຈາກນັ້ນເຮົາກະເລີຍມາຣີໂນເວດຮ້ານໃໝ່ ແລະ ສັ່ງຊື້ຕົ້ນຊາກຸຣະມາລົງ ພ້ອມຕັ້ງຊື່ຮ້ານວ່າຮ້ານຊາກຸຣະ. ນີ້ກະເປັນຈຸດເລີ່ມຕົ້ນຂອງຮ້ານຊາກຸຣະຂອງເຮົາເດີຄັບ.